ບັກສີກໍຊິຕາຍເພາະບັກສີ ບັກໂປ້ກໍຊິຕາຍເພາະບັກໂປ້. ນີ້ແຫຼະ. ດັ່ງນັ້ນ ທາງນີ້ຢ່າຟ້າວເວົ້າເບິດ, ຄັນເວົ້າເບິດເຂົາຊິຮູ້ກ່ອນ. ມັນຊິໄດ້ຍິນກ່ອນ, ຢ່າຟ້າວເວົ້າ. Trump said today Ukraine will not get Tomahawk weapon. ຈະໃຫ້ຫຼືບໍ່ໃຫ້ ມັນກໍເປັນການເມືອງ ທ່ານເຄຊີ. ເຂົາໃຫ້ຢ່າງອື່ນກໍເປັນການໃຫ້ແຫຼະ, ມັນເປັນການໃຫ້. ຢູເຄຣນເຂົາມີອາວຸດຖະຫຼົ່ມໄປພໍແຮງແລ້ວ, ຟລາມິງໂກກໍເຫຼືອກິນພຸ້ນ, ສັດນ້ຳມັນໝຸ່ນອີ່ປຸ້ຍພຸ້ນ. ອັນນັ້ນມັນເປັນການເມືອງທີ່ເຂົາເວົ້ານັ້ນ. ເຂົາໃຫ້ເຂົາກໍວ່າບໍ່ໃຫ້, ເຂົາບໍ່ໃຫ້ເຂົາກໍວ່າເຂົາໃຫ້. ມັນເປັນການເມືອງ ທ່ານເຄຊີນະ. ດັ່ງນັ້ນ ເຂົາເພື່ອວ່າຂູ່ໂປຕີນ, ໂປຕີນຈັ່ງເດືອດຮ້ອນ. ຄັນບໍ່ຍອມຢຸດ ເຂົາກໍໃຫ້. ນັ້ນ ມັນເປັນເກມໃດ໋, ມັນເປັນການຕໍ່ລອງໃດ໋, ມັນເປັນການ negotiate, ມັນເປັນການດີລ ອັນນີ້ນະ. ໂອເຄ ໂອເຄ ຖ້າເຈົ້າຢຸດສົງຄາມ ຂ້ອຍຊິບໍ່ໃຫ້. ນັ້ນ ທຸກສິ່ງທຸກຢ່າງມັນເລື່ອງການເມືອງເນາະ. ດັ່ງນັ້ນ ພີ່ນ້ອງໃນປະເທດລາວຕອນນີ້ ຕັບສັ່ນຂວັນເສຍແລ້ວ ຕອນນີ້ຢູ່ລາວນະ. ພວກຜະເດັດການຕັບສັ່ນຂວັນເສຍ, ພວກທີ່ມີກຳລັງໃຈແມ່ນປະຊາຊົນ. ອົດທົນເດີພີ່ນ້ອງເດີ, ອົດທົນເອົາໄວ້, ຕັ້ງໃຈເອົາໄວ້. ຜູ້ຢູ່ລາວເຂົາຟັງຂ້າພະເຈົ້າຢູ່ທຸກມື້ທຸກວັນ. ອົດທົນເອົາໄວ້. ຍາມຈິດຈົບ ຜະເດັດການມັນກໍຈົບ. ເຮົາຕ້ອງສາມັກຄີກັນໄວ້ກ່ອນ, ເປັນນ້ຳໃຈໜຶ່ງດຽວກັນໄວ້ກ່ອນ, ພາຍໃຕ້ການນຳພາຂອງລາຊະວົງລາວລ້ານຊ້າງຮົ່ມຂາວ. ແມ່ນແລ້ວ. ຄັນອາເມລິກາບໍ່ເປີດໄຟຂຽວ, ເກົາຫຼີໃຕ້ກໍບໍ່ເຮັດ. ເຂົາບີບທຸກດ້ານເພື່ອໃຫ້ຮຸນມາເນັດຍອມ. ເຫັນແລ້ວບໍ່? ເຂົາບີບທຸກດ້ານ. ມຶງຈະແລ່ນນຳຈີນນະ, ມຶງກໍເຈີແບບນີ້ແຫຼະ. ເກົາຫຼີໃຕ້ສົ່ງທະຫານມາ. ເຫັນບໍ່? ເຫັນຄວາມຈິງແລ້ວບໍ່? ຂະເໝນຕ້ອງປ່ຽນແປງການປົກຄອງໃນອະນາຄົດ, ພີ່ນ້ອງ. ຜູ້ໃດອາຍຸ 32 ຊິໄດ້ເຫັນບໍ່? ອ້າວ ມັນກໍໄດ້ເຫັນແຫຼະເນາະ. ພວກເຈົ້າຊິໄປໃສ? ຢູ່ໃນປະເທດລາວ. ຄວາມຫວັງທີ່ຕັ້ງໃຈເອົາໄວ້ ຢາກໃຫ້ມັນເປັນທຳ, ຢາກໃຫ້ມັນມີການປ່ຽນແປງ, ກໍແມ່ນພວກເຮົາທີ່ປາດຖະໜາ. ແມ່ນພວກເຮົາລວມກັນ, ແມ່ນພວກເຮົາເຂົ້າໃຈກັນ. ຊິແລ່ນພຸ້ນເຕັ້ນພີ້ເຮັດຫຍັງ? ຢູ່ໃສກໍຢູ່ໃຫ້ມັນເປັນຫຼັກເປັນແຫຼ່ງ, ຢູ່ໃສກໍຕັ້ງໃຈເຮັດຕັ້ງໃຈທຳ, ຮ່ວມໄມ້ຮ່ວມມືກັນ. ບໍ່ມີຫຍັງດອກທີ່ມັນຈະຢັ້ງຢືນນັ້ນນະ. ຜະເດັດການຈະບໍ່ຢູ່ຕະຫຼອດຊີບດອກ. ມັນເຖິງເວລາມັນແລ້ວ, 50 ປີແລ້ວ. ເຖິງເວລາທີ່ມັນຈະຕ້ອງປ່ຽນແປງແລ້ວ. ເຮົາຍັງຊິໃຫ້ລູກມັນມາສືບທອດຢູ່ຫວາ? ເຮົາຍັງຊິໃຫ້ມັນຂົ່ມເຫງຢຽບຫົວໄປຢູ່ຕະຫຼອດຫວາ? ມັນກໍຂຶ້ນຢູ່ກັບພວກເຈົ້າ. ຖ້າພວກເຈົ້າຢາກປ່ຽນແປງ, ພວກເຈົ້າກໍຮ່ວມມື. ຖາມວ່າຄົນລາວນອກເຂົາຊິໄປຍາດຫຍັງພວກເຈົ້າ? ປູຕິນຂໍພົບໂດນັລ ທຣຳຢູ່ປະເທດຮັງກາຣີ ດ້ວຍການຈັດສັນຂອງອອກບານ. ໂດນັລ ທຣຳຕອບໂອເຄແລ້ວ. ເທົ່ານັ້ນ. ໄປໃສລະ? ຊິໄປລອດບໍ່ລະ? ໄປບໍ່ລອດ. ເຂົາບອກ, ເຂົາສະເໜີຫຼາຍເທື່ອແລ້ວ. ໂທມາເອງບາດນີ້ 2 ຊົ່ວໂມງລົມ. ເຂົາຮ້ອງວ່າຈົນຕາແຈ. ມັນຈົນຕາແຈ. ຂໍແຕ່ພວກເຮົາມີຄວາມຕັ້ງໃຈ, ຄວາມອົດທົນ, ຄວາມບາກບັ່ນ, ບາກບັ່ນພາກພຽນຢູ່ໃສ, ຄວາມສຳເລັດຢູ່ທີ່ນັ້ນ. ເປັນນ້ຳໜຶ່ງໃຈດຽວ. ເວລາມັນຈະມາຮອດຈະມາເຖິງ, ຄົນອາຍຸ 21 ປີ 32 ປີ ກຳລັງເຮັດ ກຳລັງສ້າງ, ກຳລັງຕ້ອງການສ້າງຄອບຄົວ ສ້າງຖານະ. ລຸງກໍສ້າງຄອບຄົວອາຍຸ 21 ປີ. 21 ປີໄດ໋ລຸງສ້າງຄອບຄົວນີ້ນະ. ລູກກົກລຸງຖ້າບໍ່ຕາຍ, ຖ້າພວກມັນບໍ່ຂ້າລູກກົກລຸງນັ້ນນະ, ອາຍຸ 51 ປີ, 51 ປີປາຍ. ແມ່ນແລ້ວນ້ອງລາດຕະວອນ ຂຶ້ນກັບຄົນລາວທັງໂລກນີ້ແຫຼະ ເອົາໃຈຊ່ອຍກັນ. ໂລກມັນກຳລັງປ່ຽນໄປຢ່າງວ່ອງໄວ, ຄວາມຈິງກຳລັງປາກົດ, ຄົນຊົ່ວກຳລັງເປີດໜ້າ, ຄົນດີກຳລັງປາກົດ, ລາຊະວົງກຳລັງເໜັງຕີງ. ລາວກໍສົ່ງເສີມລາຊະວົງ, ອັນເຊີນພະອົງສະເດັດໄປທຸກແຫ່ງທຸກຫົນ. ພວກຂ້າພະບາດ, ຝູງຂ້າພະບາດທັງຫຼາຍ, ຂໍອັນເຊີນລາຊະວົງ ສະເດັດເຈົ້າຟ້າຊາຍສຸລິວົງສະຫວ່າງ, ສະເດັດເຈົ້າທາຍາສະຫວ່າງ, ຝູງຂ້າພະບາດຂໍອັນເຊີນໃຫ້ໄປຢ້ຽມຢາມປະຊາລາຊະດອນທົ່ວສະຫະລັດອາເມລິກາທຸກລັດ, ທົ່ວປະເທດການາດາທຸກລັດ, ທົ່ວປະເທດຝຣັ່ງເສດ ໃນບົດບາດຂອງລາວລ້ານຊ້າງຮົ່ມຂາວ. ໄປຢ້ຽມຢາມ, ໄປຢ້ຽມຢາມຊື່ໆ ມັນກໍຊິຕາຍແລ້ວ ພວກລາວແດງນັ້ນນະ. ເດີພີ່ນ້ອງ, ຄິດເອົາເດີພີ່ນ້ອງເດີ. ດັ່ງນັ້ນພວກເຮົາຂໍຢູ່ພາຍໃຕ້ຮົ່ມໂພໄຊ, ຮົ່ມເງົາ. ຖ້າຕົ້ນໄມ້ໃຫຍ່ ພວກເຮົາກໍຈະໄດ້ຮົ່ມເຢັນ, ຢູ່ເຢັນເປັນສຸກ ພີ່ນ້ອງ, ຮົ່ມໂພຮົ່ມໄຊເດີ. ພີ່ນ້ອງເຄີຍໄດ້ຍິນບໍ່? ລຸງຕ້ອງໄປຖືກກຸ່ມທຸນທີ່ຢູ່ໃນລາວ ຫຼາຍສັນຊາດ, ທອງລຸນ ສອນໄຊ ໄມ່ຫວັ່ນໄຫວຫຼອກ. ກໍຢູ່ຕໍ່ໄປ, ໄມ່ຫວັ່ນໄຫວນັ້ນ ຢູ່ຕໍ່ໄປ. ໄມ່ຫວັ່ນໄຫວກໍໄມ່ຫວັ່ນໄຫວ, ໄມ່ເປັນໄລ. ກຸ່ມທຶນກໍຈະຕາຍ, ມັນຈະຕາຍຢ່າງຂຽດ, ກຸ່ມທຶນກໍໄດ້, ມັນຈະເຈັ້ງ. ມັນຈະເຈັ້ງ. ພວກກຸ່ມທຶນນີ້ແຫຼະ, ພວກກຸ່ມທຶນໜ້າເລືອດນີ້ແຫຼະ, ມັນຈະເຈັ້ງນະ, ມັນຈະຕາຍ. ກຸ່ມທຶນໜ້າເລືອດນີ້ ມັນຈະບາບ, ມັນຈະເວນ. ລຸງສາບແຊ່ງມັນໄວ້ແລ້ວ, ໃຫ້ມັນເຈັ້ງ. ລຸງບໍ່ຢ້ານດອກພວກກຸ່ມທຶນນັ້ນນະ. ມັນມີແຕ່ໂຕຄົນດຽວ, ມັນຈ້າງໝາພານມັນຫາກັດຫາຂົບ. ຮູ້ແລ້ວບໍ່? ລຸງ, ໃນເງິນເຈ້ຍບັກໄກສອນໃບແສນ ມີລາວລ້ານຊ້າງສາມຫົວຢູ່ທາງຫຼັງ. ອ້າວ ແນວໃດກໍຕາມພີ່ນ້ອງ, ເລື່ອງນີ້ມັນຂຶ້ນຢູ່ກັບຄົນລາວທັງປະເທດ, ຂຶ້ນຢູ່ກັບຄົນລາວທັງໂລກ ທີ່ຈະຕ້ອງຮູ້ຈັກຄວາມຈິງ. ແລ້ວຜີເຜດມັນຈະແພ້ ມັນຈະແພ້ຄຸນງາມຄວາມດີ, ມັນຈະແພ້ບາລະມີພີ່ນ້ອງ. ເດີ, ຂໍໃຫ້ຄົນລາວທຸກຄົນເດີພີ່ນ້ອງເດີ, ຊ່ອຍກັນ. ມັນຈະໃກ້ມາຮອດແລ້ວ, ມັນໃກ້ທີ່ສຸດພີ່ນ້ອງ. ມາເວົ້າເຖິງວ່າເວເນຊູເອລາ, ກອງກຳລັງພິເສດຂອງອາເມລິກາເຂົ້າໄປເຕັມເວເນຊູເອລາແລ້ວ, ຢູ່ໃນແຖບຊົນນະບົດ, ໃນຊາຍແດນ, ໃນບ່ອນເຂດພວກຝ່າຍຄ້ານຢູ່, ເຂົາເຂົ້າໄປເຕັມໝົດແລ້ວ, ເຂົາຕຽມຈະຍຶດແລ້ວ. ອາດຈະເປັນວ່າໃນຕົ້ນເດືອນໜ້າ ອາດຈະເກີດແລ້ວ. ຂ້າພະເຈົ້າປະເມີນວ່າທ້າຍເດືອນນີ້ ຫຼື ຕົ້ນເດືອນໜ້າ ອາດຈະເກີດແລ້ວ, ເພາະວ່າຕຽມພ້ອມເບິດແລ້ວ. ທະຍອຍໜີແຫຼະ, ທະຍອຍເອົາເງິນໜີ. ພວກອີຣານ, ພວກຈີນ, ພວກໂຊວຽດ ບໍ່ສາມາດມາຊ່ອຍບັກມາດູໂຣໄດ້ແລ້ວ. ກ່ອນອື່ນເບິດ ອາເມລິກາຕ້ອງປາບກຸ່ມຜະເດັດການໃນອາເມລິກາເອງ, ຈັດການສະໝຸນຂອງພວກບັກມາດູໂຣ, ຈັດການສະໝຸນຂອງພວກຄອມມິວນິດຊ້າຍຈັດຢູ່ໃນອາເມລິກາ, ຄລີນອັບທັງເບິດ. ເປັນແກ້ງຕ່າງໆ, ເປັນກຸ່ມຕິດອາວຸດຕ່າງໆໃນອາເມລິກາ. ພວກເສດເຫຼົ່ານີ້ມັນກຳລັງຈະໄປ, ມັນກຳລັງຈະໄປ. ອາເມລິກາກຳລັງຄລີນແບບນີ້ນະ. ຕາມກຸ່ມທຶນຄືເຫຼືອບຄືປວກ, ແມ່ນ. ດັ່ງນັ້ນ ຈັດການກຸ່ມທຶນນີ້ມັນບໍ່ໄດ້ຍາກດອກ, ເຮົາມີວິທີຂອງເຮົາ. ໃຫ້ມັນເຮັດ, ຖ້າມັນບໍ່ມັກນະ ເຮົາກໍຈັດການກຸ່ມທຶນໃຫ້ມັນລຽບໂລດ, ຈັດການຜົນປະໂຫຍດຂອງມັນໃນອະນາຄົດ ໃຫ້ມັນເຮັດ. ເຮົາຈັບໄດ້ວ່າມີຈັກກຸ່ມ, ກຸ່ມທຶນນັ້ນເຮົາຮູ້. ມັນກໍມີເມຍ, ມັນກໍມີລູກ, ເຮັດຄືເນປານຫັ້ນນາ. ຈັບໄດ້ລະເຕະລົງຫ້ອງຕາຍຫັ້ນນະ ເອົາແບບນັ້ນແຫຼະ. ເຂົາຢາກໄດ້ອ້ອຍ ເຂົາຢາກໄດ້ຫຍັງກໍໃຫ້ເຂົາເອົາ ໄດ້ລາຄາດີ ປະຊາຊົນຢູ່ດີກິນດີພໍ. ຂາຍນ້ຳມັນໃຫ້ອາເມລິກາກໍບໍ່ໄດ້ເປັນຫຍັງ. ອາເມລິກາກັບຄືນມາພັດທະນາ ກັບຄືນມາປົວແປງນ້ຳມັນກໍບໍ່ໄດ້ເປັນຫຍັງ ໃນເວເນຊູເອລາ. ດີກວ່າໃຫ້ພວກຈີນ ພວກໂຊວຽດເອົາໄປ. ຄົນເວເນຊູເອລາບໍ່ໄດ້ມີຫຍັງ. ແຕ່ກ່ອນປະເທດເວເນຊູເອລາຈະເລີນເດີ ຈະເລີນໃດ໋ ເຫັນບໍ່ລະ? ແບບດຽວກັບກິວບາແຕ່ກ່ອນກໍຈະເລີນ ແຕ່ວ່າພວກນີ້ມາແລ້ວທຸກ ເຫັນບໍ່ລະ? ປະເທດລາວແຕ່ກ່ອນກໍຢູ່ດີກິນດີ ພວກນີ້ມາແລ້ວທຸກ ລຳບາກກາກກຳ ຂາຍຮອດລູກຮອດເຕົ້າບໍ່ເຄີຍມີ. ລະບອບຄອມມິວນິດມານີ້ມີຂາຍລູກ ຂາຍຫຼານ ຂາຍເມຍ ຂາຍສົມບັດ ເມຍກໍຂາຍຂອງ ຂາຍນາມູນລ້ຽງຜົວ. ໃນເມືອງລາວດຽວນີ້ມີ ເກີດຂຶ້ນມາປານດອກເຫັດ ປະກາດຂາຍໂຕເອງ ຂາຍໝົດທຸກຢ່າງ. ຂ້າພະເຈົ້າບໍ່ເຄີຍເຫັນ ປະກາດຂາຍອອກທາງອາກາດແບບໜ້າດ້ານໆກໍມີ. ເຫັນເບິດ ເຫັນເບິດພີ່ນ້ອງ. ເຂົາຈຳເປັນ ເຮົາບໍ່ຕິເຂົາດອກ. ຂ້າພະເຈົ້າກໍສົງສານເມດຕາປານີຢູ່. ມັນອຶດມັນຢາກ ມັນທຸກມັນຍາກ ມັນບໍ່ພໍຢູ່ພໍກິນ ເຂົ້າຂາດແລງແກງຂາດໝໍ້ ເຂົາກໍເຮັດໄປນະ. ດັ່ງນັ້ນພີ່ນ້ອງຕ້ອງເຂົ້າໃຈໃນເລື່ອງນີ້. ຖ້າເມົາແຕ່ເຕັ້ນພຸ້ນເຕັ້ນພີ້ ບໍ່ມີຫຼັກໝັ້ນ. ດຽວນີ້ມັນບໍ່ໄດ້ເລືອກຍາກແລ້ວ ກຸ່ມໃດກະຢ່າ ໄປຢູ່ພາຍໃຕ້ລາຊະວົງລາວລ້ານຊ້າງຮົ່ມຂາວ ຈົບ. ບໍ່ຕ້ອງໄປກະແນະກະແໜອີກ. ປົກປ້ອງພະອົງ ສົມທົບພະອົງ ທັງທຶນ ທັງແຮງ ທັງຈິດໃຈ. ດັ່ງນັ້ນໃນປັດຈຸບັນນີ້ ບັກມາດູໂຣມັນເປັນມະຫາເສດຖີ ແຕ່ຄົນເວເນຊູເອລາຫາອັນກິນກໍບໍ່ມີ. ນີ້ເຮົາກໍເຫັນກັນແຈ້ງໆແລ້ວ ເຫັນກັນຊັດໆແລ້ວ. ດັ່ງນັ້ນໂດນັລ ທຣຳໄປກວາດໂຕນີ້ຊະ ແກ້ຊະ. ປາແລັສໄຕນ໌ເຂົາກໍຊິສ້າງຂຶ້ນມາໃໝ່ເບິດ. ໂດນັລ ທຣຳໄປເວົ້າກັບປະເທດກາຕາ ປະເທດຊາອຸດີອາຣາເບຍ ປະເທດເສດຖີໃນອາຣັບໃນອ່າວ ເອົາເງິນມາສ້າງປາແລັສໄຕນ໌ໃຫ້ເປັນລັດປະຊາທິປະໄຕ. ຕ້ອງປົດອາວຸດຮາມາສ ໃຫ້ອິດສະຣາແອນປອດໄພ. ນີ້ ເຂົາກຳລັງເຮັດໜ້າທີ່ນີ້. ເຫັນທະຫານ ສປປລ ບໍ່ລຸງ ເຮືອນແອບ ຝາກະແຕະ ບໍ່ມີຮອດເຂົ້າກິນ. ເຫັນໂຮງຮຽນກໍຝາກະຕາດຫ່າງ. ອັນນີ້ແຫຼະ. ດັ່ງນັ້ນພວກເຮົາຕ້ອງເບິ່ງຄວາມຈິງ ເອົາຄວາມຈິງ ຢ່າຄຽດ ຢ່າແຄ້ນກັນ ຢ່າໄປຟັງຄວາມໂຈນ ຢ່າໄປຂຶ້ນເອີກຂຶ້ນໂທ ແລ່ນໄປຟັງອັນເຂົາດ່າຫັ້ນນະ ຄືວ່າໂງ່ວ່າເຫງົາກະດັກກະເດຍ. ອັນເຂົາດ່າທຳລາຍກຸ່ມຕົວເອງ ກຸ່ມຕໍ່ສູ້ກໍໄປຟັງ ໄປໃຫ້ຄະແນນ ໄປໃຫ້ເຄຣດິດເຂົາ ເຂົາກໍແຮ່ງເຮັດ. ລຸງວ່າເຂົາໃຫ້ໃຊ້ເວລາຄລີນນະ ຢ່າງໜ້ອຍກີ່ປີ? ອາເມລິກາບໍ? ຂະໜາດເລີ່ມຕົ້ນດຽວນີ້ມັນກໍໄປເກືອບຊິໝົດແລ້ວ. ເຂົາຈັບຫົວໜ້າລູກນ້ອງກໍຢຸດແລ້ວ. ກີ່ປີວ່າຊັ້ນ? ເຈົ້າເອົາຢາມາເບື່ອເມົາເຂົາຈັກປີ? ກະຕາຣາ ຈີນເຮັດຢາເຟັນຕານິນມາຂ້າຄົນອາເມລິການະ ເປັນເທົ່າໃດປີມາແລ້ວ. ແຕ່ຄັ້ງນີ້ໂດນັລ ທຣຳຂຶ້ນມາປາບ ກວາດລ້າງກຸ່ມປະກອບອາວຸດ ກຸ່ມເທີລໍຣິສ ລາວກວາດລ້າງອີ່ຫຼີ ອັນນີ້ນະ. ໄປເບິ່ງໂລດ ຂະໜາດລັດຖະບານເມັກຊິກັນກໍຍັງສູ້ບໍ່ໄຫວ ສູ້ໂຈນພວກນີ້ນະ ຈົນໃຫ້ອາເມລິການີ້ປາບໃຫ້ນະ. ມັນກຸ່ມຕິດອາວຸດໃດ ເປັນພັນໆຄົນພຸ້ນ ພວກນີ້ນະ ມີເງິນ ມີຮອດລົດຫຸ້ມເກາະພຸ້ນນະ ພວກນີ້ນະ. ດັ່ງນັ້ນມັນຕ້ອງຈັດການ ທະຫານອາເມລິກາເຂົາຍຶດຊາຍແດນ ທະຫານ